ไปอ่ะเปียปี้จินน่ะหลอกไปอ่ะใช่ป่ะมิจิอ่ะอธิกตาวันฮะมิจอกมิจอกมันจริงถ้าส่วนเจ้าเขตตรงนั้นหนูเจ้าตรงนั้นหนูมีขับบ่เปียจริงๆเหรอไอ้เจ้าตรงนั้นหนูล่ะมีอยู่สัตว์เต็มชาปุ้ยไปแกจิซุสิงดาวฉีกันมิรุมาคุณน่ะจะต้องเนี่ยมิจิสว่าผิดล่ะเอ๊ะไอ้หลูตะสินมิตะสินโตแต่ลายเองอ่ะเมอะคู่เมียนี่แหละ extra zippo สิยောက်ล่ะเว้ยกว่าทําไม่ได้กันเหรอมะล่ะไม่เอาอู้ตัวมันยินนี่หลูเลย เล่าไปตุ๊ดแต่ตุ๊ดแต่มีจิตสุดาတော့มีตอกผู้ฮ้องเต็งสุดาสายิอุ้งทุบสุดาซ้อมมีจิตสุดาก็มีหลูจิถ้าเกิดบ่รู้อ่ะเอ๊ะนี่ไอ้น่ะสุนเลยเว้ยจีมีจิเป็ดผิดๆติดตามีจิเป็ดผิดๆมีตอกผู้เว้ยไม่ดูไม่ดูยางกวนนี่มันเลยโหลล่ะ บาสกาเวซีซีเยทาเวซีซีเต็มมอเนเวลาลายောက်ถ้าบิเมลีเมียนหลอกตอเบเมียนเล่มดอพวกกูยี่เฮ้ๆมาเบเลยอ่ะติดกอฮะไอ้สุกระเมียติบูยี่บาริปูซ้วนเลยลีลีกุนยี่เนี่ยฉิดลุยาจีนกุนยี่เนี่ยก็ฉิดลุยาอ่าดาก็กระเมียกัดติกัดตักกูยันลาซะเนี่ยใช่มั้ยจุฏฐิมีจิกะดิเตจาดาก็เบ้เฉยแม้ฉิดๆ แต่ชัดๆแต่ชัดห้องเลยชิดได้ตอกตอกเด้แม่เนี่ยอิสฟาติโบฮ่าเนี่ยเป็นการะเดียวหรอตบบอกไปเนาะตัวเนี้ยเปลี่ยนสิเปลี่ยนสิโซราเป็ดฉิ่งตันเป็ดติถ้าแม่ดีกว่าอะคูอะติวันชิดวันดะชิดได้หนูไม่ตอกไหนมาอูยาใช่มั้ย จริงๆก็ว่าเราเนี่ยจีโจเล็ดฉอผิดอ๋อมาโอเคครับจริงๆมันไม่ผิดเข้ากันแล้วสู้โอ้ฮะอะไรกันเนี่ยยงจีมู
ခိုင်မာပြီးတော့ပြောရဲလားဟာပြကြတာပေါ့လုံးဝကိုမလွဲစရာဘူးမယုံရင်လောင်းလိုက်လောင်းနေလောင်းနေဟာလောင်းနေဆိုဘယ်ဘယ်ဘယ်လဲဟောဆန်အိတ်သွားယူဟာရှင်းမကဲမိကြီးမင်းတို့စိန်ခေါ်နေအစွန်းနေပြရအောင်ကွာဇီဘူရဲကိုထည့်တယ်ဇီဘူစီကတခါထည့်ရင်90မိကျစ်ကိုအမ်းတော့ငါမှုမရငါမှုမရဘူးလားရတယ်ပြန်လုပ်ပေးမယ်ပြန်လုပ်ပေးမယ်90ဟာဟုတ်ယူပြီနော်တော်သားပါဗျာခဏကန်ဆွတ်သွားတာဖြစ်မှာဩမလျှော့သေးဘူးထလောင်းညင်သေးလို့လောင်းညင်တယ်တိတ်ကိုလောင်းညင်တယ်နော်ရှိတာရေတော့ကုံတော့မယ်ရှင်နေနိုင်မင်းမှန်တိတိနဲ့အထက်စီရဖြည့်တယ်လို့ဖြစ်နေလုံးမြင်သားမှလည်းညချစ်မှလားချစ်သားမှချစ်တိုင်းမတောက်ပါဘူးဟောမှာ200ဟောမှာ50ငားမှုပါထည့်ဒါပဲလားဟောဒါဘာကနေအောင်ချစ်သားမှအောင်ဗျာဩမီးကျစ်ကိုမယုံသင်ကဖြစ်နေရဟောစိတ်ဝင်စားတယ်လား extra sibling နေစုဟိုးဟိုးစိတ်မကောင်းဘူးစိတ်မကောင်းဘူး150နဲ့ငါမှုသိမ့်ပိုက်သိမ့်ပိုက်သိမ့်ပိုက်တောက်တုံးတော့လှုပ်ထားပေါ့ကျွန်တော်ဝင်ပါလို့မရောက်တာဗျာဟာရပါလေရပါတိုင်းပါဒီသမောင်းခမရဘယ်ဘက်ကပါကျွန်တော်ဘက်ကလားမိကြီးဘက်ကခမရဘက်ကလေမိကြီးကိုမယုံမကြည်သူတွေဟဲ့ဘယ်လောက်ကြည့်လောက်မှာ200ကြီးဟာသူကစောစောကနေ250နဲ့မှာငားမှုလေးကဆွန့်တာ200ဆိုတော့မိကြီးကိုအားနာဒီနေ့လောက်ပါလားကိုဟုတ်ကဲ့သူနဲ့ကျွန်တော်နဲ့2ယောက်ပေါင်းပြီးတော့400ပေါ့အာဒါမှဒါမှဒီနေ့လောက်ပါလားကိုဟုတ်ကဲ့သူနဲ့ကျွန်တော်နဲ့2ယောက်ပေါင်းပြီးတော့400ပေါ့အာဒါမှဒါမှချစ်တော့နော်ဟာတတ်ဝီနေကိုတောက်အိုလမ်ပစ်မရှိတယ်နော်ဒီမီတော့ကလာရှိတာလေးဆမ်းနော်အုံးမလေးပစံလေးနေနာတော့မှုလိုက်ခါဟိုဘက်ဝိုင်းကနေဒီဘက်ဝိုင်းလာပြီးတာနာပြီးကျေစုတင်နေဗျာဘာလို့လို့နဲ့ဟိုစေခုနေရနေ50နေအမူရအဲ့ဒါကလည်းအကုန်ပဲနောက်တော့ထပ်မကြတော့ဩအခုလည်းဒီကုန်မယုံသေးဘူးလားကိုကအပြောမဟုတ်ဘူးနော်လက်တွေ့လက်တွေ့ကိုရဲ့လောင်းရည်လေးဟုတ်လားဟာလောင်းအောင်ပါလောင်းအောင်ပါအဲ့ဒီမိကြီးကြီးမတောက်တော့တဲ့အထီကိုလောင်းအောင်ပါနေ့တွေညတွေဒါပြောင်းညပြောင်းပါမယ်ဒီ extra ဈေးပိုကြီးရတော့လေတက်ချက်ကြီးဝုန်းနေတောက်နေမှာဒီမှာနေ့တိုင်းတော့တင်းငွေတွေမဖြစ်သေးဘူးဗျာနော်ဩလောင်းမယ်ကြည့်ကြလောင်းမယ်ကဲလို့တော့တော့လားလောင်းလေကဲအကုန်မယ်ဟာဒီတက်တောင်လည်းနော်ဟောဒီမမဘယ်တော့ကပြန်နေလဲဘာကရင်ပါနမ်ပါဟီဒီနဲ့ခင်ဗျားတို့ဘာဆိုင်လဲဟာဆိုင်တာဗောဗျာဟာကျွန်တော်ကြီးသားကနေပြီးတော့သဘင်ပေါအောင်လို့ဆိုပြီးရေတရာခြေပြေးထားတာအတိုင်းနိုင်လို့ကျုပ်ဒီဘီကိုကျုပ်ယူရရင်ခဏတက်တက်လုံးဂရုံးကြီးနဲ့ဖြစ်နေမှာပေါ့ဒီစားမေးဘယ်လိုဖြေမလဲဟိုမေးကျင်တယ်လို့မေးဗျာဖြေကျင်တယ်လို့ဖြေလိုက်မယ်ပေါက်ချင်လဲပေါက်မပေါက်ချင်လဲနေလောလောဆယ်ခမားဟာကြီးမတောက်ဖို့လို့ဒါပဲလောင်းနေအကုန်လောင်းနေဒါစိတ်ဆုံးဖြတ်ပြီးပြီနော်ဟိုဆုံးဖြတ်ပြီးပြီရောက်တာရှိတယ်ဘေးကနေခံစားနော်
เออแกแกสิบบาวินซ่าเลยสวยอาลุไปก่อนเนาะวินพี่แล้วแจ้ตะหลอกล้องไหนบ่รู้แล้วพวกกูล้องเย็นดีล่ะล้องออกมาบ่เนี่ยอาเสมกงมีล่ะกูบ่ล้องออกมาหรอกอะก็แม่ล้องใส่สิดีกูโอ้สิล่ะบ่ไปมาเย็นมาเนาะริเบนยะไปมาบ่เป็นอาจารย์นี่เราไม่อยากเป็นอิงจีว่าแท้มาอ่ะแท้มาแท้มาโอ้ไอ้สิดีไปมาเนี่ยอ่ะอะเสียบยะออริจินัลเนาะไอ้อิงจีว่าแท้มาลุงจีว่าแท้มาทูอ่ะไอ้ล่ะเราจะเอาคําบ่าอีมาปาลุบ่อย่าปายไอ้อะ
ပြီဟုတ်ပါပြီကြီးတို့ကြိုက်သွားပြီကွာကြိုက်သွားအမေခမရသူမြတ်သွားပြီတော့ချီးကျူးနေရောရှုံးလာတယ်မလားຢາກင်ဒီမှာချက်ပါလားပြချွတ်လိုက်ကွာချွတ်လိုက်တာပါဟာဟဲ့လူချွတ်လိုက်စမ်းပါချစ်တိုင်းမတောက်ပါဘူးကွာထည့်ရစမ်းပါကွာခမရချွတ်ချွတ်ပြချွတ်လုံးခမရကအားပေးနေတစ်ချက်က900ကွာဟုတ်ကဲ့ညားကွာအားပေးတယ်啊你看嘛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 啊ကြည်ကြည်ကခင်ဗျာမတောက်တော့ပါဘူးဗျာခင်ဗျာမိကြီးကြီးစီကုံတော့မှာဟုတ်တယ်ဩအနီးကကိုလာပြီးတော့မကြည်မနှက်ဖြစ်နေတာ extra zippo $73 နဲ့ဝယ်တာအဲ့ရလဲတော့တော့ချင်းနေတာကုံတော့မှာစီကုံတော့မှာဟုတ်ကဲ့တော့ပါတော့တက်ချက်လည်းမရှိတော့ဘူးဆိုရင်ဒီမိကြီးကြီးကိုချစ်ပါတော့ဟာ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 အကူချမ်းနေလားချမ်းချမ်းများချမ်းအောင်ကလို့လဲပဲသေးသေးမွင့်ရွှေရှူရတယ်နော်ဒီပုဂ္ဂိုလ်ရဲ့ရှူရပါရှူအောင်ပေါ့ရှူအောင်အမေကြီးရဲ့တဲ့ကစင်တော့ပဲသိမ့်ပြီလားကဲကိုပ္ပစံကိုမနှမျောတဲ့လူတန်ရောစဉ်ပြတ်တဲ့လူရှိသေးရင်လောင်းနိုင်တယ်ခင်ဗျာအားလုံးကိုဖိတ်ခေါ်ပါတယ်ခင်ဗျာတစ်ချက်ချင်းတစ်ချက်တာအဲ့ဆိုညာဒီပွဲမှာကိုပါလောင်းရင်ပါလောင်းလို့ရတာပေါ့ကြိုက်တယ်လောက်လောက်ကြိုက်တယ်လောက်လောက်တစ်ချက်ချင်းတခါတော့သူစီးလာတဲ့မော်တော်ကားကိုလောင်းတယ်ဘာလဲကစားတဲ့အဲ့လိုဟမ်ကစားတဲ့အယုတ်ကြည့်လိုက်ဟာမာစီးလေးကြီးဟဲ့တောက်ပြီပွဲဟောရဲကောင်းသွားပြီတောက်ပြီကြောက်ပါဆရာကြောက်ပါကျွန်တော်တို့လောင်းစားပွဲကြီးကိုโอ้มูสีก้าต้องปั่นปูไปเลยเสียจ้าวะเสียจ้าวะครับเนี่ยจ้าวะ73ดอลลาร์น่ะพี่တော့တွေ့ပဲဗောဟွန်းจ้าวะเสียนะเสียจ้าวะเสียลาวะเสียพอดีมาถ่ายพอดีมาถ่ายนี่นี่นานาถ่ายเนี่ย3ချက်ချက်3ချက်สรุปต้องจุก้าอยู่ตัวเลยอ่ะเอามาจุก้าต่อเฮ้ยเนี่ยตะเช็ดไปไม่ต้องအမြတ်လက်ကိုဓာတ်နဲ့ခုတ်ပြီဟာကောင်းဒီတဲ့ကောင်းတာတော့ဒီလောက်မကောင်းတော့ဘူးအဲ့ဒါယုံကြည်မှုပဲယုံကြည်မှုကိုချိန်ဝင်မော်တင်လိုက်ခမည်းချစ်တိုင်းတောက်တယ်လို့ထင်ရင်လေလောင်းရဲရမယ်လောင်းရရမယ်ဟမ်ဟုတ်ကဲ့အဲ့သက်တည်ဘူးတရားမျိုး50မျိုးတုန်းကတော့လောင်းရတာပေါ့ဗျာခုတော့ခုတော့တန်တော်ထွက်တော့ပါလားခင်ဗျားခုနကတော့စားလိုက်တောက်လိုက်နဲ့အတန်လေးစားတာစားတာနဲ့ဟမ်ခုတော့ဘယ်လိုလဲချစ်တိုက်တော့ဆိုချစ်ချစ်တိုက်တစ်ချက်တော့လို့လောင်းလိုက်ချစ်တိုက်တော့ဘယ်ခုတော့မလောင်းရတော့ဟမ်လောင်းရတော့လောင်းလိုက်စားပါThank you.
米鸡狗叫熊的。去带到。对吧？去带到的天老来的，老鸡来的，老来巴罗拉。啊？我们两个要过来的老鸡有那么看的了。啊？老来三嘛，再回来杀来家。这都到不了，就这样的钱。那钱都奥秘多一个了，我送钱给你，给你嘞。你第三用白的嘛？够大车的床当卫生。弟弟，今朝都不好包大米，今朝都不好包大米。啊，苦着点伢子没过瘾，呀，啊，明天都拿去。看哪里的？那时候结果打了嘛，吃家了嘛。收下我们啊，爸的，那个骗了，搞的是啦，爸的别拉嘛嘞，老来三嘛。
哎，没人家表面还下来了，别的嘛的，我把兄弟给我弄上。你那嘛，我没人家，他妈老大老的了，我弄嘛弄嘛，来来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 
ဘလုံးမမအောင်မိပါနဲ့ဗျာနော်ဘလုံးမမမအောင်မိကြပါနဲ့ဒီလိုကအဲ့လိုပဲနောက်တက်နေဗျာခုလိုကြောက်ပါဗျာနော Thank you.